So for the last contestant, we don't need to draw it anymore Yes. because the next one is with me already. And indeed, the last contestant of today is T4 C1. สวัสดีครับ สวัสดีค่ะ မင်္ဂလာပါ မင်္ဂလာပါညီမလေးနန်စီရေဟုတ် ตื่นเต้นไหม ตื่นเต้นค่ะ เต้นมากเตรียมตัวมายังไงบ้างก่อนมาแข่งขันวันนี้ครับ ก็เต็มที่ค่ะ จะเต็มที่นะ โอเค ညီမလေးအရန်ကိုစိတ်လှုပ်ရှားနေပါတယ်ဒါပေမဲ့ညီမလေးဘယ်လိုပြင်ဆင်လာခဲ့ဆိုတော့အကောင်းဆုံးပြင်ဆင်ပြီးတော့ဒီနေ့ဖျော်ဖြေမှာဖြစ်ပါတယ်နော်ညီမလေး วันนี้สู้ๆนะครับ จะรอฟังนะครับผม ค่ะ အကောင်းဆုံးဖျော်ဖြေမယ်နော်ညီမလေး fighting ပါရှင် ညီမလေးကံကောင်းပါစေ Ladies and gentlemen, T4 Nang Siwan. She's a cheerful girl from Jiangdong who fell in love with Luk Tung music. ကျွန်တော်တို့ကျိုင်းတို့မျိုးကလာရောက်ပြီးတော့ရှင်ပြိုင်မဲ့ T4 နန်စီဝင်ဖြစ်ပါတယ်ထိုင်းရိုးရာကြည်လက်ဂီတကိုယူယူမူမူချစ်မြတ်နေတဲ့ညီမလေးဖြစ်ပါတယ် Today she is going to perform the song Thao Thi Fa Phön Hai by Tai Orathai. ထိုင်းမွေးဆိုရှင်ထိုင်းအော်ရတိုင်းရဲ့တချင်းလေးနဲ့ရှင်ပြိုင်မှာဖြစ်ပါတယ်ခင်ဗျာ So this is T4 Nang Siwan. T4 နန်စီဝင်ကိုအားပေးပါအောင်ခင်ဗျာ
เท่าที่ฟ้าเพิ่นให้ by นางศรีวัน ချစ်စရာကောင်းတဲ့တန်လေးနဲ့ညီမလေးမနေ့ပြန်အတွက်နော်ကံကောင်းပါစေလို့ဆန္ဒပြုပါတယ်အဲ့တော့ပြောပြီးဒီဆိုပြီးသွားတဲ့ခါမှာရှင်ထဲမှာဘယ်လိုခံစားရလဲခံစားချက်လေးမျှဝေပေးပါဦး โล่งเลยค่ะ ลงเลย ร้องเพลงแล้วรู้สึกยังไงบ้างคะน้องก็ตอบว่าตีโซบี้တဲ့အချိန်မှာညီမလေးကလုံးဝကိုစိတ်ကိုပေါ့ပါသွားပါတယ်တဲ့ ถามนิดนึงสิทำไมถึงชอบเพลงลูกทุ่งไปฝึกร้องเพลงลูกทุ่งมาตั้งแต่เมื่อไหร่ครับ ตั้งแต่เด็กเลยค่ะ เหรอ ชอบมาตั้งแต่เด็กเลย อ๋อจริงเหรอ ဒီလုတ်ထုံဆိုတဲ့ထိုင်းရဲ့ကျင်းလက်ဒေတာတချင်းလေးတွေကိုရွေးချယ်ပြီးတော့ညီမလေးကဘာကြောင့်တီဆိုတာလဲဆိုပြီးမေးတဲ့အခါမှာတော့ညီမလေးကငယ်ငယ်လေးတွေကအဲ့လိုတချင်းအမျိုးအစား type ကိုကြိုက်နှစ်သက်တာဖြစ်ပါတယ် แล้วทำไมถึงเลือกเพลงนี้ครับของพี่ต่ายอรไทยครับผม ชอบพี่ตายค่ะ โดย อ๋อ เฉ เหรอ พาะเพลงนี้ ครับ ชอบอยู่แล้วเป็นทุนเดิม ชอบอยู่แล้วใช่ค่ะ แล้วชอบพี่ต่ายอรไทยด้วยโอเค ဒီညီမလေးရွေးချယ်တဲ့အကြောင်းရင်းကတော့ညီမလေးကအဆိုတော့တိုင်အော်ရထိုင်းကိုအရင်ကြိုက်ပါတယ်တဲ့အဲ့ဒါကြောင့်မလို့ဒီတချင်းကလည်းသူကြိုက်နှစ်သက်ပြီးသားတချင်းလေးတစ်ပုဒ်ဖြစ်ပါတယ်ရှင် Okay so we should hear some comments from our judge as well if I can ask แพรครับคอมเมนต์ให้กับการแสดงของน้องนางศรีวรรณหน่อยครับผม ฮัลโหล สวัสดีค่ะ นางศรีวรรณก็เก่งมาก ๆ เลยค่ะสำหรับเพลงเมื่อกี้ไพเราะมาก ๆ แล้วก็อยากจะบอกว่าภาษาไทยก็เป็นภาษาที่ยากแล้วค่ะ แต่ว่าเพลงที่นางศรีวรรณร้องเป็นภาษาอีสานด้วย แล้วก็ร้องออกมาได้ดี มีลูกคอที่ไพเราะชัดเจนค่ะ แล้วก็สื่ออารมณ์ออกมาได้ดีมาก ๆทำให้เราเข้าใจเลยค่ะว่านางศรีวรรณกำลังเล่าอะไรอยู่ค่ะ ဒီတချင်းလေးကပေါ့နော်ညီမလေးတီဆိုဖြော်ပြတဲ့အခါမှာသူကထိုင်းစကားကလည်းရမ်းခံနေပြီအဲ့ထဲမှာထိုင်းရဲ့အီဆန်ဒေတာရိုးရာဘာသာစကားနဲ့တီဆိုရတဲ့တချင်းလေးဖြစ်တဲ့ကြောင့်မို့လို့ပို့ပြီးတော့ခက်ခဲပါတယ်တဲ့ညီမလေးကအကောင်းဆုံးဖြစ်အောင်လို့တီဆိုဖြော်ပြနေတဲ့အတွက်အရန်တော်ပါတယ်တဲ့ပြီးတော့ညီမလေးရဲ့ expression feeling ပေါ့နော်ညီမလေးဘယ်လိုခံစားရလဲဆိုတာတချင်းလေးနဲ့အကောင်းဆုံးထုတ်ဖော်ပြီးတော့ပြသသွားနိုင်ပါတယ် แล้วก็อยากจะบอกเพิ่มเติมว่าไม่ว่าวันนี้จะเป็นยังไงรู้สึกว่านางศรีวรรณเต็มที่มากๆ แล้วก็ทำได้ดีมากๆเลยค่ะ รู้เลยว่าเป็นเพลงที่ชอบ แล้วก็สื่อออกมาจากหัวใจ วันนี้ดีใจมากๆเลยค่ะ ที่ได้ฟังเพลงลูกทุ่งเพราะๆนะคะ ဘလို့အဖြေကဘလို့ပဲရလက်တွေဖြစ်ခဲ့ညီမလေးကဒီနေ့အကောင်းဆုံးတီဆိုဖျော်ပြပြီးတော့ညီမလေးကြိုက်နေတဲ့တဲ့ကျေးလက်ဒေတာလူထုတချင်းလေးကိုလည်းဖျော်ပြခွင့်ရတဲ့အတွက်ကြောင့်မလို့သူတို့လည်းနားထောင်ခွင့်ရတဲ့အတွက်ကြောင့်မလို့အရန်ကိုဝမ်းသာပါတယ်တဲ့ညီမလေးရမ်းတော်ပါတယ်နော် Alright thank you very much Thank you ครับ so much ใช่ครับขอบคุณมากนะครับนิดนึงสิเมื่อกี้เนี่ยมันคือภาษาอีสานถูกไหมฮะแล้วพูดภาษาอีสานได้ไหมจริงๆแล้วไม่ได้ใช่ไหม ไม่ได้ค่ะ ไม่ได้แต่ว่าชอบต่ายอรไทยเฉยๆโอเค ညီမလေးကပေါ့နော်ခုနကဖျော်ပြသွားတဲ့တချင်းလေးကတော့ထိုင်းရဲ့အရှေ့မြောက်ပိုင်းဒေတာဖြစ်တဲ့ Eastern ဒေတာရဲ့ဘာသာစကားဖြစ်ပါတယ် Eastern language ကိုညီမလေးကပြောတတ်လားဆိုတော့မပြောတတ်ပါဘူးထိုင်းစကားပဲပြောတတ်တာပါဒါပေမဲ့တိုင်အော်ရထိုင်းကိုအမှုပညာရှင်ကိုကြိုက်တဲ့အတွက်ကြောင့်မို့လို့ဒီတချင်းလေးကိုကောင်းဆုံးတီဆိုဖျော်ပြသွားနိုင်တာဖြစ်ပါတယ် She did a great job and once again this is T4 นางศรีวรรณ Thank you ขอบคุณนะครับ